ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 3 ጃንዋሪ ሰነት 2024 ዱሉይ ለሀለ አክባር ልቀርብ እግልኩም። አድም ሳልሕ ሐሪሽ ከሰልፍ አርእስ አክባር። ቅብለት በሐር ቀያሕ ምን ድወል ግዋረ ለመጽአ አንበጣ ሐን መራቀበት ለአቴ። ምዴርየት ሐጋት ሄሰት እግል አንፋር ቅዋት ድፋዕ ገብእ። ውሕደት ንዛም ወቃኑን መዲነት ከረን ሸቅላ ቀየመት። ኒጀር ሰፋረት ፈረንሳ ደብአት። አሜሪካ ምን ምግባይ በሐር መርከብ ሐርብ ሰሕበት። እት ጃፓን እብ አንቀጥቅጥ ምድር 62 ነፈር ክምሰል ሞተው ተአመረ። ምን አርእስ አክባር ዲብ ተፋሲሉ። እት ዮም 17 ኦክቶበር ሰነት 2023 ምን ድወል ግዋሬ እንደ መጽአ ዲብ ርሒብ ጋድሞታት አቅሊም ቅብለት በሐር ቀያሕ ለአስሐበበ አንበጣ ባዶብ እበ ገብአት ዲቡ መራቀበት ወለትነስአ ምስዳራት 90 ምእታይት ምኑ ሐን መራቀበት ክምሰል አተት ሸርሐ። እተ አቅሊም መመቅረሓይ ወራታት መጋብሀት አንበጣ አሰይድ ተስፊት ገብረእዝጋብሄር እግል ኤሪና እተ ለሀበየ ሐብሬ፣ መትመዳድ ናይለ አንበጣ ምን ሕዱድ ሱዳን አስክ ምዴርየት ገልዐሎ ክምሰል ዐለ እንደ ሐበረ፣ ለምን ሕዱድ ሱዳን አስክ እምቤረሚ ምዱድ ለዐለ አንበጣ ድዋራት ብዞሕ እቱ ዋርር ክምሰል ዐለ ወእባ ትነሰአት ምስዳር ትርድት ዲብ ብዕድ ድዋራት እንደ ኢበጽሕ ክምሰል ትከርዐ ወደሐ። አሰይድ ተስፊት እንደ አትላ፣ ከረም ቅዝር ሰበት ህሌት፣ ክምሰልሁመ ድወል ግዋሬ እብ ለትፈናተ መሰምስ ምን ዳፍዖት አንበጣ ባጥራት ሰበት ህለየ፣ ወራር አንበጣ አስክ ማርስ ሰነት 2024 እግል ለአተላሌ ክምሰል ቀድር ዲብ ለሐብር፣ አስክ እላ ዲብ ምዴርየት ቅሮራ እብ ብዝሐ ልትርኤ ክምሰል ሀለ ሐበረ። ዲብ ደንጎባ ምን ዮም 1 ኖቨምበር ሰነት 2023 ምን ሕዱድ ሱዳን አስክ ምዴርየት ገልዐሎ እት ሐደ 17,000 ሄክታር አስማም አንበጣ ክምሰል ትረሽረሸ ለሐበረ አሰይድ ተስፊት፣ ሐረስቶት ተእሂል ርሽረሽ አድውየት እንደ ነስአው፣ አድውየት ሰበት ብጎሮም ዲብ ግርሆም ወድዋራቶም እግል ለትትርኤ ዛህረት አንበጣ ዲብ ዳፍዖት ዶሮም ለአገዱ ክምሰል ህለው ሸርሐ። እት አቅሊም ቅብለት በሐር ቀያሕ ሰለስ መራክዝ መራቀበት አንበጣ ዲብ ሽዕብ፣ ጋድም ሐሊብ ወእምሀሚሜ ህለያ። እብ መናሰበት ሰነት ሐዳስ 2024 ስካን ምዴርየት ሐጋት ዲብ ድዋራቶም እብ እት ብንየት ከዛናት ወአሽራም ፍሩራም እግል ለህለው አንፋር ቅዋት ድፋዕ ኤረትርያ ክፈል ዴሽ 75 እግሎም በርናምጅ ሕራብ ወፋግዖት ወዳ። ለስካን እለ ምስዳር ለነስአው ዲብ እዳራት ደዋይሕ ሐሺሻይ ወግላስ እግለ ልትበናየ ለህለየ ከዛናት ክምሰል በጽሐው ወእግለን ክምሰል ረአው ወለሽቅል ክምሰል ጋንሐው ሐቆለ ረአውቱ። እተ መናሰበት ሓክም አቅሊም ዐንሰበ ሰፊር ዐብደለ ሙሰ ወቃእድ ሀይአት አርካን መንጠቀት ምውዳቅ ጸሓይ ብርጋደር ጀነራል ጸሃየ መኮነን፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይለ ተወልደብርሃን ወብዕዳም ወካይል ሸዐብ ሓድራም ዐለው። ቃእድ ክፈል ዴሽ 75 ሌተናል ኮሎኔል ሚካኤል ወልደአብ እተ ለአስመዐ ከሊመት፣ አንፋር ቅዋት ድፋዕ ወበርናምጅ ዐማር ምስል ለገይሶ ክምሰልቶም ዲብ ወዴሕ፣ ክመ ዲብ ዳፍዖት ወጠን ዲብ ዐማርመ መስትንክር ክምሰል ሸቁ አከደ። መመቅረሓይ ሽቁል ምዴርየት ሐጋት አሰይድ ተክለሃይማኖት ሙሳኤል እብ ጀህቱ፣ እዳረት አቅሊም ምስል ውዛረት ድፋዕ ወሐርስ እንዴ ተዓወነት፣ እግል ሰርገሎት በራምጅ ዐማር ትወድዮ ለህሌት ጅህድ ሐቆለ ሐመደ፣ ለከዛናት ክምሰል ተመ ሲቶ አዳም ወንዋይ ሐል ክምሰል ረክብ አከደ። ሓክም አቅሊም ዐንሰበ ሰፊር ዐብደለ ሙሳ ልትሸቀ ለሀለ ከዛናት ዲብ አቅለሎት መሕገዝ ማይ ሲቶ አዳም ወንዋይ ዶር ዐቢ ክምሰልቡ ዲብ ለሐብር፣ ትርበት እግል ኢልምላ ካድም ሕበር እግል ልግበእ ትፋና። ለበርናምጅ ፍርቀት ዓዳት ክፈል ዴሽ 75 ወፍርቀት ዓዳት ማሕበር ወጠን ሸባብ ምዴርየት ሐጋት እበ ለወደዎ ጽበጥ ናይር ዐለ። ውሕደት ንዛም ወቃኑን መዲነት ከረን ምስል ሰብ ሽርከተ እንደ ተዓወነት ሽቅል መራቀበት ሰኒ ክምሰል ወዴት ሸርሐት። መስኡለ ውሕደት አሰይድ ክብረአብ እንድርያስ እግል ኤሪና እተ ለሀበየ ሐብሬ መራቀበት አስዋግ፣ ንዛም መዲነት፣ መራቀበት ነዳፈት መዲነት፣ አግደ ምን ወራታቶም ክምሰልቱ እት ለአክድ፣ እሊ እብ ፈዛዐት እግል ልትሸቄ ምስል መአሰሳት ተጃረት፣ ፖሊስ፣ ዓፍየት፣ አምን፣ ድዋር፣ ስያሐት ወብዕዳም ክምሰል ልትሳደው ወድሐ። ዲብ ሰነት 2023 ዲብ 991 መራቀበት ሽቅል ክምሰል ገብአ፣ ነቃስ ለአትረከበ ዲበን 507 መአሰሰት ህዬ ክምሰል ጀሪመተን ገሌሀን እብ ሰላዲ ወገሌሀን አስክ ምስዳር ድብአት ክምሰል ትነሰአት ዲበን ሐበረ። ህቱ እንደ አትላ ዲብ ልትዘበ ለትረከበ በዳይዕ ባውር ምን ቃኑን እብ ቃኑን ለትመንዐ ፌስታላት ወብዕድ በዳይዕ ሰብ ሽርከት እተ ለሐድረው ዲበ መናሰበት ክምሰል ነደ እንደ ሐበረ፣ ዲብ ሸዋርዕ ልትዘበ ለዐለ ኢቃኑንያይ አድውየት ሐርስመ፣ እግል ፈሬዕ ቃኑን ወመራቀበት ውዛረት ሐርስ ክምሰል ትሰለመ ወድሐ። እተ ሐልፈት ሰነት እብ ሑዱ 32 ዶል ነድ ክምሰል ሳደፈ ወእብ ውሕደት አቅሰኖት እሳት ሐን መራቀበት ክምሰለተ እንደ ሐበረ፣ ሸዋርዕ ለደብኦ ተሸሽ ሸነኮት፣ ለኢትከስሶም ወራት እተ ለልአቱ ትጃር ራቀቦት፣ ደማነት ነዳፈት መዲነት ክምሰልሁመ አከዶት በቃዐት ሃይበት ከደማት ምነ እብ ክለ ሒለቶም ለሸቁ ዲብ ወራታት ክምሰልቱ ወድሐ። እት ምዴርየት አቆርደት ፍድኢት ወመሻረከት ተዕሊም ዐቦት ክምሰል ሰጀለ እዳረት ምዴርየት አቆርደት እተ ወዴቱ ተቅይም ሸርሐት። እተ እጅትማዕ ዲብ መጃላት ሐርስ፣ ከደማት እጅትማዕየት፣ ዓፍየት፣ ተዕሊም ክምሰልሁመ ዲብ በራምጅ ዐማር ለዐለ ንቁሳት ወጀዋንብ ሰኔ ዲቡ ለረከዘ ተቃሪር ቀደመ። እብ አሳስ ለተቀደመ ተቃሪር ዲብ ክድመት ዓፍየት፣ መራቀበት ዐመሲ ወዕልብ ናይለ ዲብ ዕያዳት ለልትፈረጀ እማት ዘይድ ዲብ ሀላ፣ ፍድኢት ህዬ 100 ምን 100 ክምሰል በጽሐት፣ ዲብ ሰነት ድራሰት 2022/2023 ዕልብ ደረሰ እብ 13 ምእታይት ክምሰል ዜዳ፣ ክምሰልሁመ ዕልብ ደረሰ ዲብ ወግም እንደ አታ፣ ክልኤ መድረሰት መአንብታይት ደረጀት ዲብ ምግባይት ክምሰል ተዐደየ ሸርሐ። እት መጃል ሐርስ ህዬ ሐረስቶት ካፊ መዳላይ ዋድያም ምንመ ዐለው፣ ምስል ለዐለ ሕውነ ከረም እተይ ወቀተሪ ክምሰል ሐወነ ወአንበጣ ዕጨይ ህዬ ዲብ ዕጨይ መደረት ክምሰል አጅረት ሸርሐ። ሙዲር ምዴርየት አቁርደት አሰይድ ኢሳቅ ጥዑም እተ ለቀደመ ከሊመት፣ መሻረከት ሸዐብ ዲብ ሰርገል በራምጅ እንደ ሐመዳ፣ አትሳናይ ክጡጥ ርስሐት፣ አካናት ግማመት ወሸዋሬዕ ወነዳፈት ሸዋሬዕ፣ ብንየት ጀዛረት ዘበናይት፣ ዐቂብ ማይ ወትርበት ወመራቀበት ባታክ ዕጨይ ምነ ዲብ ሰነት 2024 ለልትሸቄ እቱ በራምጅ ክምሰልቱ ወድሐ። መሽተርከት እብ ጀህቶም ጭብ ቅረፍ እስብዳልየት አቆርደት ሐል እግል ልትባሰር እሉ፣ ለአበረ ዐነድር ማይ መዲነት አቆርደት እግል ልትሐደስ ለልብል ወብዕድ አራእ ቀደመው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ፈረንሳ። ፈረንሳ ሰፋረታ ዲብ መዲነት ሚያሚ ኒጀር ክምሰል ደብአት ማሌ 2 ጃንዋሪ ረስምያት አመረት። ሰበብ ናይላ ደብእ ሰፋረት እት ፍንገ ክልኢተን ድወል ክሉቅ ለሀላ አከይ መቅሬሕ ምስሉ ክምሰል ልትጻበጥ ልትሸረሕ ሀላ። እተ ዐድ ዝያድ 1500 ዴሻት ፍርርት ለዐለት ፈረንሳ፣ እብ ቀራር ሕኩመት ኒጀር እስክ 22 ዲሰምበር ሰነት 2023 ክምሰል ሰሐበቶም ለልትዘከር ቱ። ፈረንሳ ዲብ ወሬሕ ጁን 2023 ዲብ ኒጀር ለገብአ እንቅላብ ዐስከሪ እብ ሽደት ሰበት ቃወመቱ፣ ዲብ ፍንገ ክልኢተን ድወል መትሐዋራር ክምሰል ከለቀ ሌጠ እንዴ ኢገብእ፣ ኒጀር ምስለ ደውለት ዕላቀተ ክምሰል በትከትመ ለልትአመር ቱ። ኒጀር ሌጠ እንዴ ኢትገብእ፣ ብዕዳት ድወል ምውዳቅ ጸሓይ አፍሪቃመ ምስል ፈረንሳ ለዐለት እግለን ዕላቀት ናይ አትካረሞት ምስዳራት ነስአ ክምሰል ህለያ ልትአመር። ፈረንሳ ዲብ መንጠቀት ድወል ምውዳቅ ጸሓይ አፍሪቅያ ትወድያ ለዐለት ፊራሮ ዐስከርየት፣ አግደ ሀደፈ ዘማተ አርዛቅ ክምሰልቱመ ናይ ቅሩብ መተቅብለት ለሐብሮ። አሜሪካ እግል ሰዳይት እስራኤል ዲብ ምግባይ በሐር እት ፍርርተ ለዐለት ጣኢራት ለአትረፍዕ መርከብ ሐርብ ክምሰል ሰሐበታ ተአመረት። ለምስዳር እስራኤል እብ አላፍ ለልትዐለቦ ዴሻ ምን ቅጣዕ ቀዘ እግል ተፍግር ሐቆለ ቀረረት ቱ። ሰበብ ናይለ አሜሪከ ለነስአተ ምስዳር ዋድሐት ምንመ ኢኮን፣ እብ ብዕድ መራክብ ሐርብ እግል ትበድለ በርናምጅ ክምሰል ለሀለ እግላመ ልትሐበር ሀላ። እግል እስራኤል ዲብ ክል ሰነት እብ ተቅይም ዝያድ 4 ቢልዮን ዶላር ዐውሉ ሰዳይት ዐስከርየት ወዴ ለዐለት አሜሪካ፣ እትሊ ምን ዮም 7 ኦክቶበር ናይለ ሐልፈት ሰነት ለአስተብዳ እት ቅጣዕ ቀዘ ለአተላለ ለሀለ ሐርብ፣ ዝያድ 14 ቢልዮን ዶላር ለትትዋገም ሰዳይት ዐስከርየት ክምሰል አውፌት እግላመ ልትሐበር ሀላ። እስራኤል እግላ እት አምዔላት እግል ልትመም ክምሰልቱ ትሸሬሕ ለዐለት ሐርብ ቅጣዕ ቀዛ፣ እትለ ሰነት እላመ እግል ለአተላሌ ክምሰል ቀድር ትፈርህ ህሌት። እብሊ ህዬ፣ አሳስያይ ተቅይራት ዐስከርየት ክምሰል ለአትሐዝያ ሰብ መቅደረት ዐስከርየት ለአሽሮ። እሊ ክእነ ዲብ ሀላ፣ እስራኤል ዲብ መዲነት ቤይሩት ወድዮ ለህሌት ዘብጥ ናይብ መስኡል መክተብ ስያሰት ሐማስ ለልትረከብ ዲቦም ሰቡዕ ነፈር ክምሰል ቀተለው እት እምርት ህሌት። እበ ምስዳር ለአትቃጸበያ ሐረካት ሕዝብላ ወሐማስ እስራኤል ዐውል ክቡድ እግል ትድፋዕ ክምሰልቱመ ለአትፋርህ ሀለያ። ዕልብ ናይለ ዮም 1 ጃንዋሪ ዲብ ምግባይ እንክር ጃፓን ለሳደፈ እርዕደይ ምድር እቡ ለሞተው አንፋር 62 ክምሰል በጽሐ ሸሬሕ ሰብ መዝ መደንየት ናይለ ደውለት እንደ አሸረየ ወሳይል እዕላም ነሽረ ህለያ። እበ 7.6 ሬክተር ለቅያሱ እርዕደይ ምድር ለዋድቀ አብያት እቡ ድፉናም ለህለው አንፋር እግል ለህሉ ክምሰል ቀድሮ እንደ ሐበረው፣ ዕልብ ማይታም ምን እሊ ወለዐል እግል ልወስክ ክምሰል ቀድርመ ሕቡራም ህለው። እምበል እሊመ 300 አንፋር ጅሩሓም ክምሰል ህለውመ ተአመረ። እበ ብቆት አብያቶም ለአደመረት ዝያድ 31,800 አንፋር ዲብ ናይ ወክዱ አካናት ክምሰል ህለው ለአሸረ ርኢስ ውዘራእ ፋሚዩ ኪሺዳ፣ ሻፍግ ወራታት መንገፎ አርወሐት ወአሳስያይ ጠለባት እብ ለትደቀበት እግል ለአተላሌ ክምሰል ቡ አፍሀመ። ጃፓን እተ እብ ብዝሕ ብቆት እርዕደይ ምድር ለልትረከብ ዲብ ጂኦግራፍያይ መካሪት ሰበት ህሌት፣ እብለ መደረት እለ ዝያድ ክምሰል ትደመዕ ልትአመር። ሓይሳም ወሓይሳት አክባር እግል አትምም፣ አርእስ አክባር ግድገም እግልኩም። ቅብለት በሐር ቀያሕ ምን ግዋሬ ድወል ለመጽአ አንበጣ ሐን መራቀበት ለአቴ። እት ምዴርየት ሐጋት ሄሰት እግል አንፋር ቅዋት ድፋዕ ገብእ። ውሕደት ንዛም ወቃኑን መዲነት ከረን ሸቅላ ቀየመት። ኒጀር ሰፋረት ፈረንሳ ደብአት። አሜሪካ ምን ምግባይ ምፍጋር ጸሓይ መርከባ ሰሐበት። እት ጃፓን 62 ነፈር እብ ዕረደይ ምድር ሞተው። ሓይሳም ወሓይሳት አክባር እትለ ተማም፣ ምሴት ኬሮ በርከት ምስል ለተሌ በራምጃትና።